ܡܬܟܠܟ ܗܘܐ ܥܠ ܐܕܝ ܥܕܬܐ، ܥܠ ܐܕܝ ܥܐܕ̈ܐ، ܘܐܚܘܢ ܐܝܕܢ ܣܬܐ ܡܘܣܐ ܡܬܟܠܐ ܗܘܐ ܥܠ ܐܘ ܩܢܛܐ ܕܗܘܝ ܗܘܐ ܒܫܥܬܐ ܕ62. ܕܝܣܐ ܕܥܕܝܢܐ ܐܫܡܐ ܐܘܟܐ، ܒܣ ܟܒܥܝܢܐ ܟܪܝܐܝܬ ܥܠ ܐܘ ܩܢܛܐ ܕܗܘܝ ܗܘܐ ܥܠ ܐܘ ܥܡܐ ܐܝܕܢ ܐܘ ܣܘܕܝܐ ܒܡܝܕܢ ܒܘ ܙܒܢܐ ܕܐܘ ܣܝܦܐ. ܐܘܟܐ ܟܪܝܐܝܬ، ܡܢ ܗܘܐ ܐܝ ܐܝܟܢܝܘܬܐ ܒܘ ܙܒܢܐ ܘܐܝܕܐ ܒܘ ܘܡܚܟܬ ܠܢ ܐܝܐ ܡܘܬܢ ܟܕ ܐܘ ܣܝܦܐ ܘܡܕܐ ܕܟܝܬ ܥܗܕܢܐ ܒܘܠ. ܬܘܕܝ ܠܡܪܝܐ ܐܘ ܥܡܐ ܐܝܕܢ، ܝܥܢܝ ܓܠܒܐ ܒܩܪܝܘܬܐ ܕܟܡܨܝܬܝܢܐ ܕܩܛܝܠܝ. ܒܣ ܡܕܗܝܐ، ܓܠܒܐ ܟܬ ܗܘܐ ܐܝܒܐ ܓܒܪܐ. ܟܬ ܗܘܐ ܐܝܒܐ ܚܘܕ ܚܢܘܓܠܘ ܓܒܪܘ. ܟܬ ܗܘܐ ܐܝܒܐ ܚܘܕ ܡܫܟܝܫܘ ܓܒܪܘ. ܟܬ ܗܘܐ ܐܝܒܐ ܚܘܕ ܓܒܪܝ ܟܫܘ ܓܒܪܘ. ܟܬ ܗܘܐ ܐܝܒܐ ܡܕܡܢ ܚܘܕ ܡܘܣܝ ܥܕܐ ܓܒܪܐ. ܕܝܩܪܝܬܘ ܓܒܪ ܚܝܠܘ، ܓܒܪܝ ܚܝܠܘ. ܗܢܝ ܘܩܬ ܕܡܩܘܡܘ ܩܡ ܐܘ ܦܪܡܢ، ܗܢܝ ܡܘܣܩܐ ܐܘ ܥܡܐ ܠܝ ܩܠܥܐ. ܗܕܐ ܕܟܡܢܘܠܘܟ ܡܪܝ ܝܘܚܢܢ ܡܥܡܕܢ ܟܬܝܘ ܐܝܒܐ. ܘܐܝ ܩܠܥܐ ܚܨܝܬܐ ܝܘ. ܘܟܡ ܚܪܒܝ، ܟܡ ܚܪܒܝ ܥܡ ܐܘ ܥܡܐ. ܒܣ ܣܡܐ ܡܢ ܕܡܝܢܐ، ܟܡܝܢܐ لغم ܠܘ، ܡܢܝܘ لغم؟ قنال. نفق، تونيل، تونيل. تونيل، ܡܝ ܩܠܥܐ ܟܝܒܐ ܙܬܡܐ 100 ܡܬܪܘܬ، ܒܠܟܐ 100، 150 ܡܬܪ، ܗܘܠ ܕܡܛܐ ܠܝ ܪܡܐ. ܟܙܢ ܬܚܬܝ ܐܪܥܐ، ܟܓܘܪܫܝ ܡܝܐ، ܟܝܬܘ ܟܘܬܘ، شبكة، ܟܓܘܪܫܝ ܡܝܐ، ܒܕܘܠܐ، ܡܝ ܪܡܐ ܟܡܛܝ ܠܘ ܥܡܐ ܘܥܡܐ ܟܡ ܚܪ. ܟܡ ܚܪ. ܒܬܪ ܗܢܝ ܚܙܠܗ، ܕܒܡܐ ܝܥܢܝ ܟܥܫ ܐܘ ܥܡܐ، ܡܝܠܗ ܪܘܠ ܡܚܠܗ، ܒܬ ܦܢܟ ܡܚܠܗ ܩܛܥܐ ܐܕܘܠܐ. ܐܘ ܥܡܐ ܬܡܙ ܘܛܒܚ، ܐܘ ܥܡܐ ܦܐܫ ܨܗܝܐ، ܦܠܓܕ ܠܗ ܠܝܘ، ܡܪܗ ܗܘ ܟܩܘܕܝܠܢ، ܩܝܡܝ ܗܘܐ ܚܒܪܐ ܠܡܠܟܐ ܚܢܐ، ܗܢܐ ܕܡܝܢܐ ܘܚܘܢܐ ܫܡܥܘܢܐ ܚܢܐ، ܘܠܗ ܚܒܪܐ ܡܒܬܘܪܝܢܘ ܐܬܢ، ܗܢܝ ܗܢܐ ܡܕܐ 23 ܓܒܪ̈ܐ، ܩܡܘܬܐ ܕܡܕܘܝܐ، ܐܡܕܐ ܒܠܠܝܘ، ܩܝܡܝ، ܘܡܕܐ ܐܩܪܘܬܬܐ، ܘܡܕܐ ܟܬ ܗܘܐ لازم، ܐܙܢ ܠܒܬܘܪܝܢܘ، ܘܚܠܝܨܝ، ܝܥܢܝ ܒܘ ܦܪܡܢܐ 10 ܓܒܪ̈ܐ ܡܡܝܕܢ ܠܘܩܛܝ. محاملة روحية. محاملة، مقاومة. ܐܝܢܐ ܓܒܪ̈ܐ. ܐܘܟܐ. ܐܘܟܐ. ܕܘܬܝܢܐ ܠܘܚܘܢܐ ܐܝܕܢ ܡܘܣܐ، ܒܘ ܙܒܢܢܘ ܐܘ ܥܕܐ، ܟܝܬܘ ܗܘܟܐ ܡܛܟܣܘܬܘ ܒܩܪܝܬܘ ܕܡܝܕܢ. ܡܢܝܘ ܐܘ ܡܓܒܝܘ ܕܝ ܩܪܝܬܘ، ܟܝܒܘܟ ܗܘܟܐ ܡܚܟܬ ܠܢ؟ ܐܘ ܥܕܐ ܐܘ مختار ܕܝܕܢ، ܐܒܪܗܝܡ ܐܘܣܬܘܢ ܐܘ ܒܪܘ ܕܚܢܘ ܝܗܪܢ ܝܘ. ܗܝ ܘܐܥܙܒܢ ܕܝܕܗ، ܘܐܒܘܢܐ ܐܘ ܩܫܘܣܬܐ ܐܘ ܟܗܢܐ ܕܝ ܩܪܝܬܘ ܝܘ، ܘܟܬܠܢ مدرسة، ܘܡܕܐ ܕܫܡܢܘ ܡܐ ܐܒܘܢܐ ܟܬܠܗ ܗܘܠ 20، 25 ܫܡܫ̈ܐ، ܟܬܠܗ ܓܘܕܘ ܚܘܕ ܕܒܢܘܬܐ، ܘܚܕܘ ܕܥܠܝܡ̈ܐ. ܐܒܘܢܐ ܐܢܐ ܩܕ ܕܘܬܝܢܐ ܐܠܘܟ، ܐܡܛܝܠܗ بحث ܕܝ ܡܕܪܫܬܐ. ܗܘܟܐ ܡܚܟܝ ܠܢ ܥܠ ܐܝ ܡܕܪܫܬܬܐ ܕܝ ܥܕܬܐ، ܕܟܬܝܘ ܬܚܬܝ ܡܕܒܪܢܘܬܐ ܐܝܕܐ. نعم. ܐܝ ܡܕܪܫܬܐ ܐܝܕܢ، ܡܘܝܘ ܡܕܢܘ 260، حتى ܗܘܠ ܐܕܝܘܡܐ، ܐܝ ܡܕܪܫܬܐ ܠܘܩܛܝ ܥܡܐ ܡܝܕܢ. ܘܟܡ ܕܘܡܘ، ܟܡ ܕܘܡܘ، ܬܘܕܝ ܠܡܪܝܐ، ܐܢܐ ܒܢܘܬܐ ܥܠ ܓܘܕܘ، ܐܢܐ ܒܢܐ ܥܠ ܓܘܕܘ، ܝܥܢܝ، ܐܢܐ ܒܢܘܬܐ ܥܠ ܓܘܕܘ ܟܡܝ، ܘܥܠܝܡ̈ܐ ܥܠ ܓܘܕܘ، ܘܕܘܡܬܐ ܒܬ ܟܥܒܪܝ ܙܬ 125، ܟܬܠܝ ܐܦ ܕܝܩܢ̈ܐ، ܩܪܘܝܐ، ܙܡܪ̈ܢܐ، ܟܬܠܢ ܗܢܐ ܥܝܡ ܣܬܥܕܘ ܗܢܐ ܟܣܐ ܓܡܝܕܝ ܕܡܝܢܐ ܐܘܪܘܪܘ، ܕܐܠܗܐ ܨܘܒܐ ܩܪܝ ܗܘܐ، ܬܘܕܝ ܠܡܪܝܐ ܐܝ ܥܕܬܐ ܐܝܕܢ، ܐܢܝ ܟܡ ܡܠܝܘ. ܐܒܘܢܐ ܥܡ ܓܒܐ ܕܝ ܬܫܡܫܬܐ ܕܘܟ ܠܝ ܩܪܝܬܘ ܕܡܝܕܢ ܕܝܣܐ ܟܡ ܫܡܫܬ ܚܕ ܫܡܥܢܘ ܒܐܙܚ. ܟܝܒܘܟ ܡܚܟܬ ܠܢ ܥܠ ܐܝ ܬܫܡܫܬܐ ܕܘܟ ܒܓܝܪ ܡܝ ܩܪܝܬܘ ܕܡܝܕܢ؟ ܬܘܕܝ. ܐܢܐ ܟܕ ܐܘܣܬܪܠܝܣ، ܐܢܐ ܡܫܡܫ ܠܝ ܡܢ 74 ܗܘܠ ܕܡܛܐ ܠ92. ܟܡܐ ܩܪܝܘܬܐ، ܕܝܪܘ ܥܠܝܬܐ، ܕܝܪܘ ܬܚܬܝܬܐ، ܓܢܝܬ، ܟܡܝܠܐ ܩܙܠܣܘ، ܒܪܗܢܓܐ، ܫܪܢܚ، ܐܝ ܘܠܝܐ. ܗܢܝ ܩܪܝܘܬܐ، ܠܬ ܗܘܐ ܠܗ ܟܗܢܐ، ܕܡܘ ܘܩܬ ܡܦܪܡܢܐ ܘܡܩܡ، ܩܝܥܝ ܗܘܐ ܡܟܘܢܘܬܐ. ܒܩܡܝܢܝ ܐܘ ܐܚܘܢܝܕܢ ܐܘ ܡܝܩܪܐ ܐܒܘܢܐ ܚܘܪܝ ܝܘܚܢܢ ܒܫܡܫ ܗܘܐ ܠܗ، ܚܘܕܡ ܗܘܐ ܠܗ. ܒܬܪ ܡܕ ܗܝ ܥܙܐ ܠܗ ܪܘܦܝ، ܐܘܢܐ ܗܝ ܡܢ 74 ܥܙܐ، ܐܘܢܐ ܡܢ 74 ܗܠ 92 ܗܪ ܕܚܠܝܨܝ، ولو ܐܢܐ ܠܐ ܦܫܚܐ. ܗܝ ܕܪܒܐ ܗܘܝ ܐܘܝ ܓܠܘܬܬܐ ܦܬܝܚܐ، ܘܟܠ ܥܕܬ ܗܝ ܕܪܒܐ ܗܘܝ ܒܝܢ ܠܘ ܥܡܝܕܢ ܕܝ دولة ܬܢܝ ܠܐ ܪܘܐ ܠܕܘ PKK، ܗܘܝܐ، ܗܘܝ ܚܪܐ ܕܐ ܩܪܝܒܘܬܐ، ܐ ܩܪܝܒܘܬܐ ܡܪܦܢܐ، ܘܐܙܬܢ ܟܝܬܐ ܠܐܠܡܢܝܐ، ܟܝܬܐ ܠܒܠܓܝܩܐ، ܟܝܬܐ ܠܘܣܘܝܕ، ܒܪܒܙܝ. ܚܕܡ ܠܝ ܬܡܐ ܗܠ 92. ܘܒܗܙܚ ܒܫܬܐ ܕ1986 ܡܚܣܐ ܐܒܘܢܐ ܚܘܪܝܐ ܝܘܣܦ ܒܝܠܢ. ܓܠܒܐ ܟܗܢܐ ܡܝܩܪܐ ܚܘܕܡ ܗܘܐ ܐܝ ܥܕܬܐ، حتى ܟܬܒ ܠܗ ܡܐܡܪ̈ܐ ܘܟܬܒ ܠܗ ܡܐܡܪܐ ܥܠܘ ܡܕܕܬܝ ܥܠܘ ܥܡܝܕܢ ܕܒܘ ܦܪܡܢ ܘܕܐܬܝ ܥܠ ܐܙܚ ܘܕܩܛܝܠ، ܓܠܒܐ ܟܬܒ ܠܗ ܡܐܡܪܐ ܒܣܝܡܐ ܒܨܠܘܬܐ ܥܡܢ. ܒܢ 86، ܒܫܬܐ ܕ1986 ܒܫܢܐ ܠܗ، ܐܙܚܘܝܐ ܛܠܒܐ ܐܘܢܐ ܘحتى ܐܘ ܚܣܝܘܣܬܐ، ܐܒܥܕ ܐܘܢܐ ܚܘܕܡܢܢܐ، ܗܠ ܥܕܐ ܐܘܢܐ ܟܐ ܚܘܕܡܢܢܐ. ܘحتى ܒܚܕܡܬ ܚܘܕܡ ܗܘܝܢܢܐ، ܕܪܦܩܢܐ ܡܗܙܚ ܕܙܝܠ ܒܬܘܪܝܢܐ، ܘܩܕ ܫܘ ܗܘܝ ܐܥܠܝܢܐ ܩܕܡ ܒܠܕܝ، حتى ܗܠ ܐܕܝܘܡ ܟܐ ܚܘܕܡܢܢܐ ܒܦܨܝܚܘܬܐ ܪܒܬܐ. ܚܝ، ܐܙܚܘܝܐ ܟܡܝ ܥܕܪܐ ܕܗܙܚ. ܓܠܒܐ ܟܡ ܝܩܪܝ ܠܗ. ܥܕܪܐ ܕܗܙܚ. ܒܣܠܬܐ ܕܗܙܚ. ܐܝ، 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 ܓܠܒܐ ܟܡܝ، ܠܐ، ܥܕܪܐ ܕܗܙܚ. ܗܝ ܗܕܐ ܥܕܪܐ ܕܗܙܚ، ܝܠܕܐ ܬܠܗ، ܒܘܚܬ ܕܘ ܦܪܡܢ ܒܚܪܒܐ ܗܘܐ. ܗܢܝ، ܝܥܢܝ، ܗܬܐ ܠܩܘܠ ܥܝܢܝ، ܕܐ ܩܘܡܢܕܪܐ ܕܝ دولة، حتى ܟܬ ܗܘܐ ܐܠܡܢ ܩܘܡܢܕܪ، ܒܥܝܢܝ ܚܙܐ ܠܗ ܡܚܟܐ ܠܗ، ܘܕمحاربة ܥܡ ܐܙܚܘܝܐ، ܗܘܝܐ ܡܠܘܗ، ܡܚܝܐ ܗܘܐ، ܡܢ ܝܘ ܛܘܦܐ ܕܟܡܝܢܐ ܠܗ. ܡܚܝܐ ܗܘܐ، ܗܠ ܕܐܘܪܒܐ ܕܝ عسكر، ܡܠܐ ܟܠܒ، ܡܢ ܝܘ ܓܕܒܘܬܠܢ ܕܣܬܪ، ܡܪܐ، ܡܠܐ ܡܢ ܟܡܚܝ، ܪܠܬܠܢ ܚܒܪܘ. ܡܠܐ ܟܠܒ ܕܘܬܢܐ ܚܘܝܡܐ، ܕܒܘܬܠܝ، ܐܬܝ ܚܠܝ، ܡܕܝ ܚܠܘ، ܠܝܬ ܡܕܝ. ܡܠܐ ܩܘܡܘ. ܒܫܪܪܐ، ܗܬܐ، ܐܝ ܥܕܬܬܐ، ܟܡܚܪܒ ܥܡܢ ܘܠܝܒܢ ܥܠܗ. ܥܠܘܟܐ، ܗܬܐ ܥܕܪܐ ܕܗܙܚ ܝܠܕܐ ܬܠܗ، ܒܘܚܬ ܕܡܒܠܠܝܣܬܐ، ܟܡܝܡܢܐ ܡܘܕܝܢܐ، ܬܚܬܝ ܪܘܚ ܙܝܘܠܝ ܡܠܐ ܠܘܙܗ. ܘܚܠܨܢܐ ܒܨܠܘܬܐ ܝܕܐ. ܥܠ ܟܘܣܡܢܐ، ܐܝ ܬܫܡܫܬܐ ܝܕܐ، ܘܓܠܒܐ ܦܨܝܚܘܢܐ، ܘܘܚܬ ܟܙܝܢܐ، ܟܡܥܢܐ. ܕܘܡܢܐ ܠܚܡܝܕܐ، ܒܠܟܝ ܐܡ ܦܪܓܘܢܐ، ܕܡܝ ܩܘܡܐ ܕܐܢܐ ܡܠܐ ܥܫܩܬ ܒܥܕܬܐ ܕܗܙܚ، ܡܪܝܡ ܥܕܪܐ، ܘܥܕܐ، ܟܘܣܝܡܢܐ ܥܕܐ ܪܒܐ ܟܠܬ، ܒܥܐ ܟܡܐ ܣܡܩܝܢܐ. ܬܪܐ ܟܠܢ ܫܘ ܦܪܓ ܥܠܬܐ، ܘܟܐ ܐܡܕ ܗܘܝܐ، ܘܐܙܚܘܝܐ جماعة ܟܠ ܥܡܝ ܝܬܝܒܐ. ܐܬܢ ܐܪܒܥܐ رئيسة ܕܝ بلدية، ܚܕ ܗܙܚ، ܚܕ ܓܙܝܪܐ، ܘܚܕ ܫܪܢܚ، ܚܕ ܣܠܘܦܝܐ. ܗܢܐ ܘܥܡܬܐ ܐܬܢ ܘܥܕܐ، ܟܠܢ ܬܡܐ، ܩܘܡܣܝܘܢ، ܕܟܬܘܪ ܪܘܚܬܘ ܙܬ ܡܪܟܐ، ܐܬܢ ܠܘ ܥܕܐ ܕܝ. ܡܪܐ مادام ܗܪܟܬ، ܗܪܟܬ ܣܝܡܝܢܐ ܥܕܐ. ܟܠ ܚܘܠܢ ܠܢܐ ܒܚܬܐ. ܡܪܐ ܗܣܐ ܡܬ ܒܚܬܐ. ܗܢܝ ܒܥܝ ܣܝܡܐ ܘܕܟܘܣܝܡܢܐ ܕܘ ܥܕܐ ܠܝ. ܡܪܐ ܟܡܥܝܢܐ ܡܚܝܢܐ ܒܒܚܬܐ. ܚܝܠܐ ܕܗܙܚ ܕܝܕܐ ܬܘܝܪܐ. ܚܝܠܐ ܕܓܙܝܪܐ ܕܝܕܐ ܬܘܝܪܐ. ܚܝܠܐ ܕܣܠܘܦܝܐ ܕܝܕܐ ܬܘܝܪܐ. ܚܝܠܐ ܕܫܪܢܚ، ܐܢܐ ܩܡ ܐܬܢ ܐܢܩܠܐ ܡܥܘܢܘܢܬܐ ܠܐ ܬܚܡܠܐ. غروب ܬܬܘܝܪܐ. ܩܡ ܐܡܘ شخص ܟܘ ܫܡܥܝ ܩܘܠܝ، ܟܘܕܥܝ ܘܡܕܪܐ ܕܒܥܝܠܗ ܚܙܠܗ. ܐܡܘ شخص ܡܚܠܗ ܐܝ ܒܚܬܐ ܬܘܠܬ ܟܠܗ. ܗܢܐ ܐܘ ܩܝܡܐ ܩܡ ܟܡܠܝ ܟܡܪ. ܐܡܠܝ ܡܢ ܨܠܘܬܐ ܡܨܠܐ ܥܠܝ ܒܚܬܝܐ. ܟܡܢܘ ܐܚܢܐ ܨܠܘܬܐ ܕܢ ܕܡܫܝܚܘܝܐ، ܚܕܝܢܘ ܪܘ ܟܘܣܠ ܩܘܠܝ ܫܡܥܝܘ. ܟܡܢܘ ܠܘܐ. ܟܡܝ ܠܬܝܘ ܒܚܬܐ. ܒܠܟܝ ܟܝܦܘܝܘ. ܬܘܝܪܘܠܝ، ܬܝܚܘܠܝ. ܚܠܩܘܠܗ ܠܘ ܬܠܦܬܐ. ܗܬܐ ܟܡܝܡܢܘ ܒܨܠܘܬܐ ܕܟܡܝ ܥܕܪܐ ܕܗܙܚ، ܝܠܕܐ ܬܠܗ ܡܪܝܡ، ܡܚܘܝܠܗ ܐܝ ܬܡܪܬܬܐ، ܥܫܩܬ ܒܘ ܥܕܢܐ ܠܘܢܬܐ، ܕܥܕܬ ܫܦܐ ܘܚܪܢܐ. ܗܬܐ ܗܘܝܘ ܥܡܝ ܗܙܚ. ܨܠܘܬܐ ܥܡܐ.